ନାନୀର, ଇ ମୋର ମୟୂର ଚୁଲିଆ କାହ୍ନୁ। ଇ ମୋର ମୟୂର ଚୁଲିଆ କାହ୍ନୁ, ମୋର ଜୀବନରେ। ଇ ମୋର ବାପ ଧନରେ। ଇ ମୋର କଳା କାହ୍ନୁ ରେ, ଆହାରେ ମୋର ଜୀବନ। ଇ ମୋର ମୟୂର ଚୁଲିଆ କାହ୍ନୁ। ଇ ମୋର ମୟୂର ଚୁଲିଆ କାହ୍ନୁ, ମୋ ଜୀବନରେ। ଇ ମୋର ବାପ ଧନରେ, ମୋର କଳା କାହ୍ନୁ ରେ, ମୋ ନୀଳମଣି ରେ, ତୁହି ତ ମୋ ଜୀବନ, ତୁହି ତ ମୋ ପରାଣ। ଆରେ ମତେ ଛାଡ଼ି ଗଲେ ବାପ, ଆରେ ମତେ ଛାଡ଼ି ଗଲେ ବାପ ହରି ବିପଦରେ। ହେ ମୋର ବାପ ଧନରେ, ମୋର କଳା କାହ୍ନୁରେ, ମୋ ନୀଳମଣିରେ, ତୁହି ତ ମୋ ଜୀବନ, ତୁହି ତ ମୋ ପରାଣ। ବଡ଼ ଭାଇ, ଦୁଇ ହାତ ଟେକି କରି ସମସ୍ତେ। ପ୍ରଭାତ କାଳରେ ଯଶୋଦା କହୁଛନ୍ତି ଭଗବାନ ଶ୍ରୀକୃଷ୍ଣଙ୍କୁ, ଆରେ ସକାଳୁକେ ଉଠ ମତେ, କାହ୍ନୁ ବୋଲି କରି ହାତକେ। ଇ ଗୋପପୁରର ଗାଁ ଖୁଜି, ସାମେ ବାଟେ ଆଟ ଧରେ। ସକାଳୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଆରେ ଗୋପପୁରର ଗାଁ ଖୁଜି, ସାମେ ବାଟେ ହାତ ଧରି। ଆରେ ଦୁଧ ଭାତ ଖୁଆଇ ମାସେ ଜନମ ମାମୁକେ, ଦୁଧ ଭାତ ଖୁଆଇ ମାସେ ଜନମ ମାମୁକେ। କେ ମୋର ବାପ ଧନରେ, ମୋର କଳା କାହ୍ନୁରେ, ମୋ ନୀଳମଣିରେ, ତୁହି ତ ମୋ ଜୀବନ, ତୁହି ତ ମୋ ପରାଣ ଧନ, ତୁହି ତ ମୋ ଜୀବନ, ତୁହି ତ ମୋର ପରାଣ ଧନ। ଲାଜ ଲାଗୁଛି। ନାନୀଲ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁରେ ମୋର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଦୁଇ ବାଳିକ ଭଙ୍ଗର ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଳକ ବୟସ ଯେ 120 ବର୍ଷ। 120 ବର୍ଷ କି ହୋ, 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ, ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ, କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ, ପ୍ରଭୁ ନାରାୟଣ। ହରି ବୋଲ। ପୂଜନ କରୁଛୁ। ତଲେ ଉତର, ନାଚ ନା ବୁଆ। ଏ ଯେନ୍ ତମେ ମନେ ଛନେ ଛନେ ନାଚ। ତ ରାଧାକୃଷ୍ଣ ହସ୍ତରେ ଆମର ସୁଦାମ ଦାର ତାଙ୍କର ଦୁଇଟା ପୁଅ ବନ୍ଧା ପଡ଼ିଛନ୍। ବନ୍ଧା ପଡ଼ିଛନ୍। ଦାନ ଦକ୍ଷିଣା କରବ ଆର୍ କିଛି ନେବ। ଟଙ୍କା 6-7 ହଜାର ଏକା ଟଙ୍କା ଆନୁ ନା। ଗୋହତିଆ ଘରେ। ଗୋହତିଆ ଘରେ। ଭେଜା କମେଇ ଦେଇଥିଲେ ଯେ ପାହାଟା। ଏ, ଟରକ ଟରକ ଭେଜା ନିଛେ, ମୁଇଁ ତ ଆନି ଲାଇନ। ହଁ, କୁହି ଭିଲି ଗଲା। ସେ ଟଙ୍କା କ୍ୟାରେଟ କେ ଦେବା। ତ ବାବୁକେ ମୁକଲେଇ କରି ନେବେ। ନେଲେ। ନାନୀ ଲୋ। ଇ ବରଗଡ଼ର ବନ୍ଧାକୁବି ହୋ ସୁଜନେ, ବରଗଡ଼ର ବନ୍ଧାକୁବି ରେ। ବରଗଡ଼ର ବନ୍ଧାକୁବି ହୋ ସୁଜନେ, ଗାଇସିଲେର ବନ୍ଧାକୁବି। 5000 ଟଙ୍କା ଦେଲେ ବାବୁକେ ଦେମି, 5000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ତୁମ୍ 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 ତୁଡୁମ୍ ତୁଡୁମ୍ ତୁମ୍। ନହେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ଅମିତ କ୍ରିଏସନ ୟୁଟ୍ୟୁବ ଚ୍ୟାନେଲ ବୋଇଲେ କେଡ଼େ ବଡ଼ ଚ୍ୟାନେଲ ଟେ। ଏ ବୁଆ, ତାକର କେନା ମିଲିୟନ ମିଲିୟନ ଭ୍ୟୁ ଯାଉଛି। ଅମିତ। ଇଟା ଅମିତ। ଆଉ ଇଟା ଆୟୁଷ ଭଞ୍ଜା। ଆଉ ଇଟା ଅମିତ ଭଞ୍ଜା। ତାଙ୍କର ନାଁରେ ଚ୍ୟାନେଲ ଚାଲୁଛେ। ସେ ତାଙ୍କର ବାପାଙ୍କୁ 5000 ଟଙ୍କା ଫାଇନ ଲଗାଇଛେ ଆମର ବେଞ୍ଜାରିନ ଦଣ୍ଡ ନୃତ୍ୟରେ। ତାକର କେନାଲ କେ ଦେଖବୁ ବେଲେ। କେନାଲ ନୁହେଁ ସେଟା, ଚ୍ୟାନେଲ। ଚ୍ୟାନେଲ। ହୋ, ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। 500 ଟଙ୍କା ଦେଲେ ନାତିକୁ ନେବ, 500 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଟୁଡୁମ୍ ଟୁମ୍ ଟୁଡୁମ୍ ଟୁଡୁମ୍ ଟୁମ୍। ହେ ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ନେ ମନ୍ଦିରେ ଭୋଗ ଲାଗିବ। ରାଧେ ରାଧେ। ବାବୁର ଆଇ ଅଜା ତ ମୁଇଁ ଦେଖିଲି, କେକ୍ କାଟଲା ବେଲେ ମୁଇଁ ବି ଯାଇଥିଲି। ତାଙ୍କର ଆଇ ଅଜା ବି ଜୁଆନ ଜୁଆନ ଅଛନ୍ ତ ରେ ବନି। ହଁ, ଆଉ ତାଙ୍କର ମାମୁଁ ମାନକେ ତ ନି କହତା। ତାଙ୍କର ମାମୁଁ ମାନେ କେନ ଶୁଇଛନ୍, ସମସ୍ତେ ହୁସିଆରି କରିଥିବେ। ତାଙ୍କର ମାମୁଁ ମାନେ ଆମର ସାଙ୍ଗସାଥି ମାନେ। ଯେତେବେଲେ ଜୁଆନ ନି ହେବେ କେଁ? ବିହା ନି କରମା। ଏ ମୌକା କେ ତାଙ୍କର ମାମୁଁ ମାଇଁ ଘର ମାମୁଁ ମାଇକେ ବାବୁ ଗୋ, ମାମୁଁ, କାଣା ନା? ନନା ମାମୁଁକେ ଟିକେ ଡାକ। ଇ କିଆ ଫୁଲ ସଙ୍ଗାତରେ ଧନ ଘନାରେ ବାଜି ଲୋଚନା। କିଆ ଫୁଲ ସଙ୍ଗାତରେ ଧନ ଘନାରେ ବାଜି ଲୋଚନା। ଏବେ ଆସ ବାବୁ ମାମୁଁ ନନା। କିଆ ଫୁଲ ସଙ୍ଗତରେ ଧନ 500 ଟଙ୍କା ଦେବ ବଏନା। ସୁଦାମ ଦାଦି। ତ ନନା ମାମୁକେ 500 ଟଙ୍କା ଲାଗଲା। ଏବେ କାହାକେ ଡାକମା ଜାନିଛ? ବଡ଼ମା ବୁଢ଼ୀକେ ଟିକେ ଡାକମା। ଇ ଗଡ଼ିଆ ଉପରେ ଗଡୁ। ଗଡ଼ିଆ ଉପରେ ଗଡୁ। ଏବେ ଆସ ବାବୁର ବଡ଼ମା ଯେ ବଡୁ। ଏବେ ଆସ ବାବୁର ବଡ଼ମା ଯେ ବଡୁ। ବାବୁର ନାମେ 500 ଟଙ୍କା ପଡୁ ରେ ଚପ୍ କରାଟି। ନା ଖାଇ ଯିମା ସତେ ଲଡୁ ରେ ଚପ୍ କରାଟି। ଏବେ ବଡ଼ମା ବଡୁ ଗଲେ, ଏବେ କାହାକେ ଡାକମା ଜାନିଛ ସଖା? ଇହାଦେ ମଉସା ମାଉସୀକେ। ମଉସା ମାଉସୀକେ ଡାକମା ନି କେଁ? ହଁ, ତାଙ୍କର ମଉସା ମାଉସୀ ଆସବେ ଇହାଦେ ପୁରା। ହଁ। ଏବେ ମଉସା ମାଉସୀ ତୁମେ ଆସ, ଆର୍ ବାଉଁଶ ଲେମାଉ ରସ। ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ଏ ଲେ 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 ଲେ। ଆରେ ଡଙ୍ଗର ଚଢ଼ିଲି ପର୍ବତ ଚଢ଼ିଲି, ମାରିଲି କରଲା ରାଞ୍ଜ। ଆଉ ବାବୁର କକା କାକି ହୁସିଆର ରହିକରି ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ତମେ ଯୁଗେ ଦେମୁ ବାହୁଦା ଚାର ବାଉଁଶ ଲେମାଉ ରସ। ଧରେଇ ଦେଲା ଆର୍ ପଲେଇ ଗଲେ, ତମେ ବାବୁକେ କେଁ ବୋଲଛ ନି କହିଲ ଯେ? ହଁ, ଏଇ କଥା ତ। ସମସ୍ତଙ୍କେ ଆସବେ, ସମସ୍ତେ ଆସବାର ପଡ଼ବା। ତାଙ୍କର ଅଜା 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହା, ମୋର୍ ନୁ ବି କେତେ ବେଙ୍ଗ ଅଛେ ଦେଖ। ସରଗ ଲେଟ୍ ବାରି ଅଛେ ଯେ। ତ ତାଙ୍କର ଅଜାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବାଲ। ଶୁଣ, ନାଚି କରି ଯିବ ତ ତମର। ହରି ବୋଲ। ନାଚି କରି ଯିବ। ବାବୁର କକା କାକି ଗଲେ। କାଇଁ ଲାଗି ବାବୁ? ତାଙ୍କର ଆଉ ଗୋଟେ ଦାଦା 200 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ ବୋଲ ଆନନ୍ଦେ କବାର। ଆଉ ଗୋଟେ ଦାଦା ନାଇଁ ଗୋ? ତାଙ୍କର ଆଉ ଗୋଟେ ଦାଦା 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ, ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ଛତ୍ର ଆଡ଼ିକ ରଖିଦିଅନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଏଟା ଖାଲି ଅଜା ମାନେ ଆସିଛନ୍। ଇହାଦେ ସେ ମାମୁଁ ମାନେ, ଧଙ୍ଗରା ମାମୁଁ ମାନେ ବୁଲୁଥିନେ ବାଇକ୍ ଧରି ଧରି ତେଲ ପକେଇ ପକେଇ, ତେଲ କିଏ ନଉଛି? ଖାଲି ସେ ମାମୁଁ ମାନେ ବି ଆସବେ ଇହାଦେ, କକା ମାନେ ଆସବେ, କାକି ମାନେ ଆସବେ, ନନା ମାମୁଁ ସମସ୍ତେ ଆସବେ। ଇ ତାଳ ପତ୍ର ଖର ଖର, ଇ ତାଳ ପତ୍ର ଖର ଖର, ଡେରି ଆଉ ତୁମେ ସତେ ଓ ନାଇଁ କର। ଆମକୁ ଯିବାର ଅଛେ ବଲାଙ୍ଗୀର, ଡେରି ନାଇଁ କର। ଆମକୁ ଜଲଦି ତୁମେ ବିଦାୟ କର, ଡେରି ନାଇଁ କର। ମା ବାପା ଆସ। ମାମୁ ମାନେ ତ କେନ୍ ବାଟ ଶୁଇଛ ଦେଇଥିଲେ। ଶୁଇଥିବେ ନା ଗୋ। ଆଗୋ ଦେଇଥିଲେ ନିଶ୍ଚେ ପାଇ ପଡ଼ିଆ ଭୂମି ଗୋ ଧନ ଚରାଇ ବଉଲ ଲୋ। ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ନନୀ ଲୋ, ଆଗୋ ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ। ଆମକୁ ଯିବାର ଅଛେ ବଲାଙ୍ଗୀର ବଉଲ ଲୋ। ବଉଲ ଲୋ। ତାଙ୍କର ପିତା ମାତା ବଡୁ ବଡମା ତାଙ୍କର ସପରିବାରଙ୍କର ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦେ ଏକବାର। ଏଇ ଦୁଇ ବାଳକକୁ ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। আগন্তু রাজবহু লক্ষ্মী সকলার্থসিদ্ধি, আর্বাশ্চরণং দুষ্ট বিনাশ হেতু, হরিরদ্য গোবিন্দং চরণারবিন্দ, ବୋଲ ଆନନ୍ଦେ ସାଗର ଏକବାର। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ତାଙ୍କର ପିତା ମାତାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବୋଲ ଆନନ୍ଦେ ଏକବାର। ଆହା ଯଶୋଦା, ଫ୍ୟାମିଲି ଫଟୋ ଗୋଟେ ନଉ ତାଲ। ଦୁଇ ପୁଅ ତାହା, ମା ବାପା ତାହା, ଆମେ ତରା ତରା ଥିସୁଁ। ଆହା ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ। ମା ରାଧା ଦାମୋଦର ଯୋଡ଼ି ବେନିଙ୍କର ସୁଜ୍ଞ ଜନ, ସୁଜ୍ଞ ଜନ ହେ। ହରି ହେ ଯୁଗଳ ହେରା ସମ୍ପୂର୍ଣ୍ଣ ସୁଜ୍ଞ ଜନ ହେ।